ବହୁତ ଖୁସି ଲାଗଲା, ହାତ୍ ମିଲାନୁ ଯେ ସେ ଭଗବାନ ଭକ୍ତ ସାଙ୍ଗେ ମିଲଲା ଏନ୍ତା ଲାଗଲା। ଆରୁ କିଏ ତ ପଚରଇ ନାଇଁ ଥି ଆମକେ। ଦେଖ, ପାଣ୍ଡିଆନ SHG ମା ମାନକେ ଆଗକେ ନେଇକରି ଆମକେ କିନି ପୁରା ମାକେ କେତେ ସମ୍ମାନ ଦେଲେ ଆମକେ। ଦେଖ, ଚୁଇଲ୍ ପକେଇ ପକେଇ ଦିନ ଯାଉଥିଲା। ଆମେ ଇହାଛିନି ଦୁଇ ପଇସା ରୋଜଗାର କରି ପରିବାରକେ ଦଉଁ ବୋଇଲେ କେତେ ଖୁସି ଲାଗୁଛି। SMEରୁ ଆମେ SHG ଥିରେ ଥିନୁ, 100 ଟଙ୍କା ଲେଖା ଭରୁଥିନୁ, SHGରୁ SMEକେ ଆନୁ, ନିଜେ କାମ କରନୁ, ନିଜର ଗୁଡ଼େ ଠିଆ ହେନୁ, ଚାକିରି କଲା ଏନ୍ତା ଲାଗୁଛି ଦିଦି। ବହୁତ ଖୁସି ଲାଗଲା। ଲାଖେ ଟଙ୍କା ଦେଲେ ହେଲେ ପାଏବ କେଁ ସମ୍ମାନ? ଏତ୍କି ସମ୍ମାନ ଦେବାରଟା, ମା ମାନକେ ଆଗକେ ନେବାଟା ବହୁତ ଖୁସି ଲାଗଲା। ଆମେ କେବେ ଭାବି ନି ଥାଇ ଯେ ଏନ୍ତା ଆଗକେ ଯିମୁ, SHG କରମୁ। କିଏ ତ SHG meeting ବେଲେ ନି ବାହାରୁଥାଇ। ଯେନ୍ ଦିନୁ ମିଶନ ଶକ୍ତି ଆଏଲା, ଲାଖ ଲାଖ ଟଙ୍କା ଯେତେବେଲେ ଲୋନ୍ ଦେଇ ବସଲା, ଆମେ ଆନିକରି ରୋଜଗାର କନୁ, ଛୁଟିଆ ମୁଟିଆ କେନ୍ ଖୁଚୁରା ବ୍ୟବସାୟ ଟେ କରିକରି ବହୁତ ଆଗକେ ଗନୁ ଆର୍ ଭଲ୍ ବି ଲାଗୁଛେ, ବହୁତ ଖୁସି। ମୁଖ୍ୟମନ୍ତ୍ରୀକେ ବି ବହୁତ ବହୁତ ଧନ୍ୟବାଦ ଆର୍ ପାଣ୍ଡିଆନ ସାର୍କେ ବି ବହୁତ ବହୁତ ଧନ୍ୟବାଦ। ଆମର ପୁରା ବାପା ଝିଅର ସମ୍ପର୍କ ବେତା ହେଇଗଲା। କେତେ ଗେହ୍ଲେଇ କରି ଆମକେ ଛୁଆ ବେଲୁ ପାଲନା ଦେଲା ବେତା, SHGକେ ଆଗକେ ନେଇ ନେଇ କରି ଆଦେ କି ଆମେ ତ ମାର୍ବଲ ଘରେ କେବେ ଥେଇନି, ମାର୍ବଲ ଘରେ ବି ଆଦେ କାମ କରୁଛୁଁ, ବହୁତ ଖୁସି ଲାଗୁଛେ। ଆମକେ ବହୁତ ଖୁସି ଲାଗଲା। ଦେଖ ତ, କିଏ ଆମକେ ପଚରଇ ନାଇଁ ଥି, କେନ୍ତା କରି ଆମକେ କାମଟେ ଦେଲେ। SHG ବୋଲି ଅଲଗେ ପଡ଼ିଥିନୁ, SMEକେ ଆନିକରି କାମଟେ ଦେଲେ, ପଇସା ନେଇକରି ଦୁଇ ରୋଜଗାର କରିକରି କେନ୍ତା କରି ଘରକେ ନଉଛୁଁ ପଇସା, ଘର ଲୋକ୍ ବି ଖୁସି ହେଇଯାଉଛନ୍।